ພໍ່ແມ່ພີ່ນ້ອງ, ມື້ນີ້ມາພໍ້ກັບພໍ່ແມ່ພີ່ນ້ອງ ກະເປັນມື້ວັນເສົາທີ 28 ພຶສຈິກາຍົນ 2558 ນັບຕາເວັນນັບເດືອນອີກເກີງ ກະເປັນມື້ແຮມ 3 ຄ່ຳ ເດືອນ 12 ປີມະແມ. ເຂົ້າລາຍການຊ້າແດ່ ເພາະວ່າຕິດຕໍ່ເບີທີ່ເຄີຍໃຊ້ບໍ່ໄດ້ ກະເລີຍເອົາເບີໃໝ່ ກະໃຊ້ໄດ້ແລ້ວລະ. ພໍ່ແມ່ພີ່ນ້ອງ, ການທີ່ເຮົາເວົ້າທຳມະ ສຶກສາທຳມະ ເພື່ອຊິໃຫ້ພົ້ນຈາກສະພາວະທຳທີ່ເຮົາຍຶດຕິດຢູ່ນັ້ນ, ສະພາວະທຳກະຮູ້ຢູ່ແລ້ວ ເຂົາບໍ່ເວົ້າ, ກະສ່ຳກັນກັບຄູສອນຄົນໃບ້ ຄົນປາກບໍ່ເປັນ. ເພາະເຂົາເວົ້າບໍ່ໄດ້ ບໍ່ໄດ້ຍິນ, ຄົນໃບ້ນີ້ຫູກະບໍ່ໄດ້ຍິນເດ້. ເຮົາກະເລີຍຊິເຮັດຈັ່ງໃດ ກະໃຊ້ພາສາເວົ້າບໍ່ໄດ້ ກະເລີຍໃຊ້ພາສາມືເອົາ. ກະເປັນສື່ສານໃຫ້ກັນພໍຮູ້ເລື່ອງກັນ. ທຳມະເພິ່ນບໍ່ເວົ້າ ກະສ່ຳກັນກັບເຮົາເຂົ້າໄປຫາຕົ້ນໄມ້ມາເຮັດຢາ. ຕົ້ນໄມ້ເພິ່ນບໍ່ເວົ້າ ມັນແລ້ວແຕ່ເຮົາຊິເຂົ້າໃຈ. ຄົນໄປຫາຢາ ໄປຫາສະໝຸນໄພໃນປ່ານັ້ນ ກະແລ້ວແຕ່ສະຕິປັນຍາປະສົບປະການ ຫາຢາແກ້ໄຂອັນດຽວກັນ, ແຕ່ວ່າການຊິເອົາໄມ້ມາເຮັດ ເອົາຕົ້ນໄມ້ມາເຮັດສະໝຸນໄພອາດຊິຜິດກັນ. ບາງຄົນກະຫາມາໄດ້ເປັນຢາຄືກັນ ແຕ່ແກ້ໂລກບໍ່ໄດ້ດີ, ບາງຄົນກະແກ້ໄດ້ແດ່ ບາງຄົນກະແກ້ໄດ້ຢ່າງຄັກຫັ້ນນະ. ສະນັ້ນ ການສຶກສາ ການຊິເວົ້າທຳມະ ການເອົາທຳມະມາແຈກແຈງຈຶ່ງແຕກຕ່າງກັນໄປ. ບາງຄົນໄມ້ຊະນິດດຽວກັນແຕ່ຜິດເວລາ, ເພາະວ່າຍາມແລ້ງເຂົາໃຫ້ເກັບສະໝຸນໄພ ທັງຮາກ ທັງໃບ ເຂົາໃຫ້ເກັບຍາມຝົນ, ແຕ່ເຮົາພັດບໍ່ຮູ້ຈັກຕິລະເກັບສະໝຸນໄພ, ເອົາແຕ່ຍາມແລ້ງຢ່າງດຽວ. ຂ້ອຍກະໄມ້ຄືກັນຢູ່ ໃບກະຄືກັນຢູ່ ຕົ້ນດຽວກັນຢູ່ ແຕ່ເກັບຜິດເວລາ. ມາຕົ້ມກິນ ມາຝົນມາຫຍັງສູ່ກັນກິນ ມັນໂລກໄພໄຂ້ເຈັບກະພຽງແຕ່ທຸເລົາ ບໍ່ຫາຍຂາດ. ສ່ວນຜູ້ທີ່ເຂົ້າໃຈສະໝຸນໄພ ເຂົາຮູ້ຈັກເກັບເວລາໃດ, ເພາະວ່າຕົ້ນໄມ້ຍາມຝົນມັນເກັບສານເຄມີໄວ້ໃບ, ຍາມແລ້ງມາເອົາໄວ້ທີ່ຮາກ. ຈັ່ງຊັ້ນນາ ພໍ່ແມ່ພີ່ນ້ອງ. ສະນັ້ນ ການເວົ້າທຳມະເຮົານີ້ ມັນຈຶ່ງມີການໄດ້ຜົນໜ້ອຍ ໄດ້ຜົນຫຼາຍ ຂຶ້ນຢູ່ກັບຈັງຫວະ. ຖ້າໄຂ້ໜ້ອຍໆ ບໍ່ຕ້ອງໃສ່ຢາແຮງ ບໍ່ຕ້ອງໃສ່ຄົບເຄື່ອງ ມັນກະຫາຍໄດ້. ຢາ ຄັນມັນໄຂ້ຫຼາຍໆ ວ່າຊັ້ນ ມັນຕ້ອງໃສ່ຄົບສູດ ແລ້ວກະໃຫ້ຖືກຕ້ອງ. ກາເລນະທຳມະສະວະນັງ ເອຕຳມັງຄະລະມຸດຕະມັງ. ສອນທຳໃຫ້ຖືກກັບການ. ການນັ້ນຄືຫຍັງ? ການຄືຄົນຢາກພົ້ນທຸກ, ການຄືຄົນຢາກຟັງ, ການຄືຄົນຢາກສຶກສາ, ມີຄວາມສົນໃຈ. ນັ້ນລະ ກາເລນະທຳມະສະວະນັງ ເອຕຳມັງຄະລະມຸດຕະມັງ. ຄັນຜູ້ໃດຢາກຟັງ, ຄັນຜູ້ໃດຢາກສຶກສາ, ຄັນຜູ້ໃດມີສັດທາໃນການທີ່ຢາກພໍ້ຢາກພົບກັບຄວາມເປັນຈິງໃນຊີວິດ, ເວົ້າໄປນິດດຽວ ຜູ້ນັ້ນຊິສະຫວ່າງໂລດ. ຄັນວ່າ ໂອ້ຍ ຟັງຫຼິ້ນໆ ຟັງຫົວໄປ ຟັງໄປເພື່ອລໍຟັງເພງ ບໍ່ໄດ້. ນັ້ນສ່ຳກັນກັບໄປຫາຢາບໍ່ຖືກການ. ຊັ້ນເດ້ ພໍ່ແມ່ພີ່ນ້ອງ ຄວາມໝາຍ ເພາະວ່າດຽວນີ້ຄົນບໍ່ຄ່ອຍເຊື່ອຄົນ ບໍ່ຄ່ອຍເຊື່ອພະ ເຊື່ອຜີ, ຄວາມບໍ່ດີມັນຈຶ່ງເກີດຂຶ້ນ. ຄັນຜີເວົ້າແລ້ວເຊື່ອໂລດ, ຄັນພະເວົ້າວ່າຊັ້ນບໍ່ຄ່ອຍເຊື່ອ. ຄຳວ່າພະໃນທີ່ນີ້ຄືສະພາບອັນປະເສີດ, ບໍ່ແມ່ນກ່ຽວກັນກັບພະທີ່ເປັນຜູ້ຊາຍບວດໂກນຜົມນຸ່ງເຫຼືອງ. ຄຳວ່າພະໃນທີ່ນີ້ມັນເປັນສະພາບແຫ່ງຄວາມປະພຶດຢ່າງປະເສີດ, ຮຽກວ່າພະ. ມາຈາກຄຳວ່າລະ ພະນະ ແປວ່າຜູ້ປະພຶດຢ່າງປະເສີດ. ໃຜກໍໄດ້ ຄັນປະພຶດຢ່າງປະເສີດແລ້ວເປັນພະເບິດທັງນັ້ນ. ແຕ່ພະໃນການທີ່ສົມມຸດເປັນຕົວຕົນບຸກຄົນນີ້ ສະເພາະຜູ້ຊາຍ, ບໍ່ເປັນກະເທີຍ, ບໍ່ເປັນຜູ້ຍິງ. ເພາະວ່າຜູ້ຍິງນັ້ນເບິດໄປແລ້ວ ຊິມາບວດບໍ່ໄດ້ ເພາະວ່າບໍ່ມີອຸປັດຊາຜູ້ຍິງ. ນີ້ການເກີ່ນການເວົ້າໃຫ້ຮູ້ຈັກວ່າການຟັງຊິໄດ້ຜົນຫຼືບໍ່ໄດ້ຜົນ ແລະ ເຂົ້າໃຈບໍ່ໄດ້ເຂົ້າໃຈ ຢູ່ທີ່ຄວາມຕັ້ງໃຈຂອງພໍ່ແມ່ພີ່ນ້ອງ. ສຸດສຸສັງ ລະພະເຕ ປັນຍັງ. ການຟັງຕັ້ງໃຈດ້ວຍດີຍ່ອມເກີດປັນຍາ. ການຟັງໄປນຳ ຫຼັບໄປນຳ ມັນກໍໄດ້ສ່ຳນັ້ນແຫຼະ. ເກັບຢາບໍ່ຖືກເວລາ ກໍບໍ່ໄດ້ຜົນ. ພັດໄປໂທດເດ້ບາດນີ້ ໂອ້ຍ ໄປກິນແລ້ວກໍບໍ່ເຊົາ, ຟັງແລ້ວກິເລດກໍບໍ່ຫຼຸດ. ເພາະວ່າຟັງບໍ່ແມ່ນວ່າຊິຟັງເພື່ອໃຫ້ກິເລດມັນຫຼຸດ. ຊັກບໍ່ແມ່ນວ່າຊັກເພື່ອຄວາມສະອາດ, ຊັກເພື່ອສະແດງຊື່ໆ, ຊັກຜ້າກໍໄດ້. ຊັ້ນນະ ບາງເທື່ອກໍຂີ້ຄ້ານຊັກ, ແຊ່ໄວ້ 3 ປີພຸ້ນກໍຍັງບິດໆໄປຕາກໂລດ, ມັນກໍບໍ່ສະອາດ. ຮຽນທຳມະ ສຶກສາທຳມະນີ້ຄືກັນ. ຖ້າຟັງເພື່ອຊິຂະຈັດປັດເປົ່າຄວາມບໍ່ດີໃນຮ່າງກາຍອອກ, ອັນໃດບໍ່ດີ ອັນນີ້ມັນບໍ່ດີ ເຮົາເລີກເຮົາລະ, ພະເພິ່ນບອກໃຫ້ເລີກໃຫ້ລະ ເຮົາກໍເຮັດຕາມເພິ່ນ. ຄຳວ່າບໍ່ເຊື່ອພະແຕ່ເຊື່ອຜີນະ, ຜີນີ້ຄືຄວາມໂລບ ຄວາມໂກດ ຄວາມຫຼົງ ຄວາມອາຄາດພະຍາບາດ ຄວາມເຫັນແກ່ໂຕ ຄວາມອວດດີ ມັກງ່າຍ ເຍີ້ຍິງຈອງຫອງ ພວກນີ້ລະ ເຊື່ອແທ້ໆ. ຄັນເຂົາດ່າວ່າຊັ້ນ ພະບອກວ່າຢ່າດ່າຕອບເດີ ບໍ່ເຊື່ອດອກ ອົດໄວ້ເດີ ເຮົາຢູ່ນຳກັນ ບໍ່ເຊື່ອ. ຄັນເຂົາດ່າ ຫ້ວຍ ເຈົ້າຊິໃຫ້ເຂົາດ່າເຮັດຫຍັງ? ເຈົ້າເປັນອີ່ຫຍັງເຂົາ? ເຈົ້າມັນຜູ້ໃຫຍ່ກວ່າເຂົາເດ້ ເຈົ້າມັນເປັນລຸ້ນພໍ່ລຸ້ນແມ່ ຊິໃຫ້ເດັກນ້ອຍມາດ່າ ຊິເອົາມັນແມ້ ຕີມັນແມ້ ເຊື່ອໂລດເດ້. ປັບໂລດແຫຼະເພິ່ນ ບາ ແມ່ນອີ່ຫຼີເວີຍໂລດ. ເຮົາກໍມີສັກສີ ເຮົາກໍມີຄວາມເປັນຄົນຢູ່ ບໍ່ໄດ້ເດືອດຮ້ອນອີ່ຫຍັງ ມາວ່າເຮົາຊື່ໆນີ້ ມັນກໍຕ້ອງຂ້າກັນແດ່ແຫຼະ ເພິ່ນເພາະວ່າເດ້. ນັ້ນໄປເຊື່ອຜີ ບໍ່ເຊື່ອພະ. ພະເພິ່ນບອກວ່າຄວາມໂລບ ຄວາມໂກດ ຄວາມຫຼົງ ມັນເກີດຂຶ້ນມາ ຢ່າໄປເຊື່ອ. ເພິ່ນຍັງບອກວ່າ ໄປເຊື່ອຄົນໃກ້ຊິດ ໄປເຊື່ອຄົນແຊກແຊງ ໄປເຊື່ອຄົນບຽດ. ມັນມາບຽດຊື່ໆເດ້ພວກນັ້ນ ບໍ່ແມ່ນໂຕຕົນຂອງເຮົາ. ຢ່າງເຮົາຢາກຮູ້ຢາກເຫັນວ່າມີຜີບໍ່ ມີນະລົກ ມີສະຫວັນບໍ່ ມີພະຍານາກ ມີຄຸດ ມີຄົນທັນ ມີອະສູນຢູ່ບໍ່ ມີຜີມະເຫສັກຫຼັກເມືອງ ຜີໄທ້ ຜີແຖນ ຜີປູ່ຕາ ມີຈິງບໍ່ນີ້? ຫຼວງຕາຄູບາເຖົ້ານີ້ ເຈີຄົນຖາມມາແນວນີ້ຢູ່ ກໍບອກໄປວ່າ ອັນເຈົ້າມີຂຶ້ນມາແລ້ວ ເຂົາຊ່ອຍອີ່ຫຍັງເຈົ້າໄດ້ແດ່? ເທວະດາທີ່ເປັນຕົວເປັນຕົນກໍດີ ພະອິນ ແນ່ ແຕ່ພະມະຫາຊະນົກເພິ່ນຍັງເອົານາງເມຂະລາມາຊ່ອຍຢູ່ນັ້ນເດ້ ເພາະວ່າເພິ່ນຊ່ອຍຫຍັງເຮົາໄດ້ແດ່? ພະອິນຊ່ອຍໄດ້ຫຍັງເຮົາໄດ້ແດ່? ພະອິນທີ່ຊ່ອຍໄດ້ອີ່ຫຼີນະ ຄືອິນຊີ ຄືສັດທາ ວິລິຍະ ສະຕິ ຈາຄະ ປັນຍາ ຊັ້ນເດ້ ມາຊ່ອຍເຮົາ. ມັນເປັນນາມະທຳ ມັນເປັນຄຸນນະທຳທີ່ມີຢູ່ໃນຕົນເຮົານະ ມາຊ່ອຍເຮົາ. ພະອິນ ຫຼືວ່າພະສັກກະ ແປວ່າຜູ້ເປັນໃຫຍ່ຊັ້ນເດ້. ຄວາມໝາຍ ປຸກໃຫ້ມັນຖືກ ເອົາພະອິນມາໃສ່ໃຫ້ມັນຖືກ. ສ່ວນຜີນຳປູຕານຳຫົວໄຮ່ປາຍນານັ້ນ ປຸກຂຶ້ນມາແລ້ວຊ່ອຍອີ່ຫຍັງເຮົາໄດ້? ນາກຊ່ອຍອີ່ຫຍັງເຮົາໄດ້? ບາງຄົນ ເອົ້າ ໃນພຸດທະປະຫວັດຄືຈັ່ງວ່າມີນາກມຸດຈະລິນທີ່ມາ ຝົນຕົກລິນຊະແລ້ວ ພະພຸດທະເຈົ້າເພິ່ນນັ່ງຕັດສະຮູ້ແລ້ວ ເພິ່ນນັ່ງເຂົ້າສະມາທິ ນາກກໍຍັງມາຂະໜົດແຜ່ພັງພານຫົວເຈັດຫົວ ມາປົກປ້ອງພະພຸດທະເຈົ້ານັ້ນເອງ. ອັນນັ້ນມັນເປັນປຸກຄະລາທິຖານ ເພິ່ນສະແດງເຖິງໂພດຊົງເຈັດ ພູຊົງນີ້ນະ. ໂພດຊົງກໍເປັນງູໃຫຍ່ງູຫຍັງນີ້ນະ ເປັນເຄື່ອງຕັດສະຮູ້ ສະຕິ ສຳໂພດຊົງ ທຳມະວິລິຍະ ປັດສັດທິ ປີຕິສຸກ ເອກະຄະຕາ ອຸເບກຂານັ້ນນາ. ພໍ່ແມ່ພີ່ນ້ອງ ເຮົາສຶກສາທຳມະບໍ່ໄດ້ແຍກອອກ ພະພຸດທະເຈົ້າເພິ່ນກໍບອກຢູ່ແລ້ວວ່າ ທຳມະຂອງລາວຕະຖາຄົດນີ້ ມີການສະແດງໃຫ້ຟັງຢູ່ສອງຢ່າງ ຄືບຸກຄະລາທິຖານ ເອົາຕົວຕົນບຸກຄົນ ເອົາສິ່ງທີ່ມັນກ່ຽວຂ້ອງຂຶ້ນມາເຮັດໃຫ້ເປັນ ເຫັນເປັນຕົວເປັນຕົນຢ່າງເທວະດາ ກະທີ່ຈິງກໍຄືຫິລິໂອດຕັບປະນັ້ນລະ ແຕ່ວ່າມີໂຕມີຕົນຂຶ້ນມາເປັນບຸກຄະລາທິຖານໃຫ້ຄົນຈຳງ່າຍ. ຄັນທີ່ເວົ້າແຕ່ທຳມະລ້ວນໆ ຄົນໃຜບໍ່ຄ່ອຍຈຳກັນ. ນີ້ຄືຄວາມໝາຍຂອງເພິ່ນ. ຊັ້ນເດ້ ພໍ່ແມ່ພີ່ນ້ອງ ເຮົາກ່ອນຊິເຮັດອີ່ຫຍັງຂຶ້ນມາ ກ່ອນຊິເອົາຫຍັງມານີ້ ເຮົາຕ້ອງເບິ່ງຊະກ່ອນວ່າ ເຂົາຊ່ອຍເຮົາໄດ້ຈັ່ງໃດດຽວນີ້. ຢ່າງເຮົາໄປນັບຖືຜີປູ່ຕາຈັ່ງຊີ້ ຜີປູ່ຕາຊ່ອຍເຮົາໄດ້ຈັ່ງໃດ? ເອົາ ຊ່ອຍເຮົາໄດ້ຈັ່ງໃດ? ຄັນວ່າລຽກຟ້າລຽກຝົນວ່າຊັ້ນ ຊິເກັ່ງທໍ່ຝົນຫຼວງບໍ່? ລຽກໄດ້ອີ່ຫຼີບໍ່? ມັນຕ້ອງພິສູດແນວນັ້ນ. ພຸດທະສາສະໜາ ຜີໄທຜີແຖນຊ່ອຍໄດ້ ຊ່ອຍໄດ້ຈັ່ງໃດ? ຊ່ອຍໃຫ້ໄດ້ກິນເຫຼົ້າ ຊ່ອຍໃຫ້ໄດ້ຟ້ອນບໍ? ຫຼືຊ່ອຍໃຫ້ພົ້ນທຸກ? ນັ້ນ ຢ່າງເຮົາຊິຄົບກັບຄວາມໂລບ ຄວາມໂກດ ຄວາມຫຼົງຈັ່ງຊີ້ ໂລບ ໂກດ ຫຼົງນີ້ຊ່ອຍເຮົາໄດ້ຈັ່ງໃດ ຫຼືວ່າມາທຳລາຍເຮົາ? ນີ້ຄືການໃຊ້ສະຕິປັນຍາພິຈາລະນາເບິ່ງພະພຸດທະເຈົ້າ ພະສິດທັດຖະລາຊະກຸມານ ພະອົງສະເດັດອອກບັນພະຊາ ມີຜູ້ໃດຊ່ອຍໄດ້ແດ່? ມີຜູ້ໃດຊ່ອຍໄດ້? ປັນຍານະເກີດຂຶ້ນສະເພາະຕົນ. ຄວາມທີ່ປາສະຈາກຄວາມສະຫງັດຈາກໝູ່ຈາກພວກນະ ເຮັດໃຫ້ເກີດປັນຍາ. ຄວາມສະຫງັດຈາກໝູ່ຈາກພວກນີ້ລະ ເຮັດໃຫ້ເກີດປັນຍາ. ເວົ້າອີກເທື່ອໜຶ່ງ ຢ່າງພະສິດທັດຖະລາຊະກຸມານ ເມື່ອນາຍສັນນະມາສົ່ງຮອດລິມແມ່ນ້ຳອະໂນມາແລ້ວ ພະອົງຢູ່ພະອົງດຽວຕາມລຳພັງ ເກີດປັນຍາຂຶ້ນ ມີຄວາມສຸກ ຈົນບໍ່ສັນເຂົ້າ ຈົນບໍ່ສະເຫວີຍພະກະຍາຫານນັ້ນ 7 ມື້ ມີຄວາມສຸກຈາກການປາສະຈາກໝູ່ພວກ. ເພາະເຮົາຊິໄດ້ໃຊ້ສະຕິປັນຍາຂອງເຮົາຢ່າງເຕັມທີ່ ຊິເປັນໂຕຂອງໂຕເອງ. ຢູ່ນຳໝູ່ຫຼາຍໆນັ້ນ ສ່ຳກັນກັບມີດຂອງເຮົາມີຫຼາຍເຫຼັ້ມ ແລ້ວບໍ່ເອົາມາໃຊ້ນັ້ນນະ ໃຊ້ແຕ່ມີດຜູ້ອື່ນ. ເຮົາບໍ່ຮູ້ຈັກຄຸນຄ່າ ບໍ່ຮູ້ຈັກສັບພະຄຸນມີດຂອງເຮົາ. ບາດເຂົາເອົາມີດໄປເບິດລະ ເຫຼືອແຕ່ມີດຂອງເຮົາ ບາດເຮົາໃຊ້ມີດຂອງເຮົາ ມັນກໍມີຄວາມຊຳນານໃນການໃຊ້. ມີດຂອງເຮົາກໍເລີຍເກີດເປັນປະໂຫຍດແກ່ເຮົາເອງ. ຊັ້ນແນ່ ກ່ອນຊິຕັດສະຮູ້ນະ ປັນຈະວັກຄີກໍໜີເບິດ ເຂົ້າໃຈຜິດເບິດ. ຄັນປັນຈະວັກຄີຢູ່ນັ້ນ ປັນຈະວັກຄີນີ້ຊິມາແຍ່ງຊັ້ນເດ້ ຊິມາແຍ່ງ. ພະພຸດທະເຈົ້າຊິບອກວ່າ ເຮົາເປັນຜູ້ຕັດສະຮູ້ເອງໂດຍຊອບ. ປັນຈະວັກຄີກໍຊິມາແຍ່ງຄືກັນ ໂອ້ຍ ບໍ່ແມ່ນດອກ ຜົມປະຕິບັດພັດຖາກ ແລ້ວເອົາຄວາມຄິດຂອງຜົມໃນການທໍລະມານຮ່າງກາຍນັ້ນ ເປັນຄວາມເຊື່ອຖືຂອງຜົມມາແຕ່ກ່ອນ. ພະພຸດທະເຈົ້າກໍເກີດຂຶ້ນບໍ່ໄດ້ ເພາະວ່າຍັງໄປເຊື່ອຜູ້ອື່ນຢູ່. ພະພຸດທະເຈົ້າເພິ່ນຈັ່ງບໍ່ມີຜູ້ໃດຊ່ອຍເພິ່ນນອກຈາກໂຕຂອງເພິ່ນເອງ, ສະຕິປັນຍາຂອງເພິ່ນເອງຊ່ອຍໄປ. ເຮັດໃຫ້ເພິ່ງບໍ່ໄດ້, ຜູ້ອື່ນກໍເພິ່ງບໍ່ໄດ້, ຜູ້ອື່ນນີ້ຊິຫາມໃຫ້ເຮົາຂຶ້ນໄປເທິງຟ້າເທິງຫວັນ ເທິງສະຫວັນດ້ານຄວາມຄິດກໍບໍ່ໄດ້ ນອກຈາກບຸນ ບາບ ສີນ ສະມາທິ ປັນຍາຂອງເຮົາເທົ່ານັ້ນທີ່ຊ່ອຍເຮົາໄດ້. ຊັ້ນເດ້ ເມື່ອປັນຈະວັກຄີໜີໄປແລ້ວ ພະອົງກໍຊົງຕັ້ງຈິດອະທິຖານວ່າ ຕໍ່ໄປນີ້ບໍ່ມີຜູ້ໃດຊິເພິ່ງໄດ້ລະເດີ ມີແຕ່ຄົນເຂົ້າໃຈຜິດເບິດ ມີແຕ່ເຮົາຜູ້ດຽວເທົ່ານັ້ນຊິກ້າຕັດສິນໃຈວ່າຊິເຮັດຈັ່ງໃດ ຊິໃຫ້ຜູ້ອື່ນມາດຶງເອົາຄວາມໂລບ ຄວາມໂກດ ຄວາມຫຼົງຂອງເຮົາໜີໄປນະ ມັນດຶງບໍ່ໄດ້ ເພາະວ່າພວກນັ້ນກໍບໍ່ມີປັນຍາ ບໍ່ເຫັນໂຕໂລບ ໂຕໂກດ ໂຕຫຼົງໃນໂຕຂອງເຮົາ ຂອງໃຜກໍຂອງມັນ ເບິ່ງເອົາ ຊັ້ນດອກ. ພະພຸດທະເຈົ້າເພິ່ນຕັດສິນໃຈແນວນັ້ນ ເພິ່ນກໍດຶງຄວາມໂລບ ຄວາມໂກດ ຄວາມຫຼົງ ຄວາມຢ້ານ ຄວາມຍິນດີ ຢ່າງຄວາມຢ້ານ ເພິ່ນກໍເຮັດເປັນບຸກຄະລາທິຖານ ມານມາຜະຈົນມືເປັນພັນໆມື ຄວາມງາມກໍເອົາ ມີແຕ່ຂອງດີໆ ອະຣະຕີ ລາຄາ ຕັນຫາ ທິດາມານ ງາມ. ຄັນຊະນະມວນນີ້ໄດ້ ມັນກໍຊະນະທຸກຢ່າງ. ຊັ້ນເດ້ ແພ້ຜູ້ອື່ນ ແຕ່ເຮົາຊະນະໂຕເຮົາ ຊິເອົາອັນໃດ? ກິເລດຂອງເຮົາໄດ້ພາເຮົາເປັນທຸກ ບໍ່ແມ່ນກິເລດຂອງຜູ້ອື່ນ. ກິເລດຂອງຜູ້ອື່ນກໍສ່ຳສະໜິມກິນຢູ່ເຫຼັກອັນອື່ນ ມັນກໍກິນຢູ່ຫັ້ນລະ. ຜູ້ໃດໂກດຫຼາຍ ຜູ້ນັ້ນກໍເປັນທຸກຫຼາຍ. ເລື່ອງຫຍັງເຮົາຊິເປັນທຸກນຳຄວາມໂກດກິເລດຂອງຜູ້ອື່ນ? ເຮົາເປັນທຸກເປັນຮ້ອນເພາະກິເລດຂອງເຮົາ ເຮົາກໍກຳຈັດອອກ. ຊັ້ນເດ້ ມື້ວານນີ້ກໍໄດ້ເວົ້າເລື່ອງວ່າ ຄັນມີຕັນຫາຜູ້ສ້າງພົບສ້າງຊາດ ເຮົາຢ່າສູ່ໄປເປັນຄົນອວດດີ ຫາສ້າງພົບໃຫ້ຜີ ຫາສ້າງພົບໃຫ້ພະຍານາກ ຫາສ້າງພົບໃຫ້ຄຸດ ຫາສ້າງພົບໃຫ້ພະອິນ ຫາສ້າງພົບໃຫ້ພວກຜີປີສາດຫຼາຍ ມາສ້າງພົບຂອງເຮົານີ້ນະ. ການທີ່ໄປສ້າງພົບໃຫ້ຜີປູຕາ ສ້າງພົບໃຫ້ຜີມະເຫສັກຫຼັກເມືອງມວນນັ້ນ ເຮົາເປັນຜູ້ສ້າງໃຫ້ເຂົາຢູ່ ເຮົາພັດຢ້ານເອງຊັ້ນເດ້. ຢ້ານເອງ ນັບຖືເອງ. ລຳພັງພວກນັ້ນເຮັດເຮືອນເອງບໍ່ເປັນດອກ ປູຕາວ່າຊັ້ນ ມັນກໍບໍ່ໄດ້ໄປຫາຫີນຫາປູນຫາຊາຍຫາໄມ້ມາສ້າງເປັນທີ່ຢູ່ຂອງມັນດອກ ມີແຕ່ພວກເຮົາເຈົ້າຂ້ອຍນີ້ໄປສ້າງໃຫ້ ສ້າງແລ້ວພັດຢ້ານເອງ. ນັ້ນຄືຢ້ານຄວາມຮູ້ສຶກນຶກຄິດຂອງເຮົາ ທີ່ພະພຸດທະເຈົ້າເພິ່ນວ່າອຸປາທານ ສ້າງອີ່ຫຍັງຂຶ້ນມາກໍຢ້ານອັນນັ້ນລະ ສ້າງໃຫ້ຢ້ານ ສ້າງໃຫ້ເຄົາລົບ. ຢ່າງສະພາວະທຳບໍ່ມີຜູ້ໃດສ້າງ ພະພຸດທະເຈົ້າເພິ່ນຈັ່ງເຄົາລົບໃນທຳ. ຄຳວ່າເຄົາລົບໃນທຳນັ້ນຄືບໍ່ລັງກຽດ ການເຄົາລົບເອີ້ນວ່າເອື້ອເຟື້ອ ຢ່າງສະພາບແຫ່ງການເກີດ ການແກ່ ການເຈັບ ການຕາຍ ເພິ່ນບໍ່ໄດ້ລັງກຽດ ແລ້ວເພິ່ນກໍບໍ່ໄດ້ໄປຍຶດເອົາ ເພາະວ່າເຂົາສ້າງຂຶ້ນມາຂອງເຂົາເອງ ທຳມະຊາດ. ເມື່ອເຂົາສ້າງມາແລ້ວ ເຮົາຊິໄປເອົາມາເປັນຂອງເຮົາກໍບໍ່ໄດ້ ເອົາມາມັນກໍຍັງເປັນຂອງເຂົາຢູ່ຈັ່ງຊັ້ນລະ. ຢ່າງເຮົາໄປເອົາຜົນລະໄມ້ມາກິນ ແມ່ນກິນເຂົ້າໄປປານໃດມັນກໍບໍ່ເປັນຄົນ ມັນກໍເປັນຜົນລະໄມ້ຢູ່ຈັ່ງຊັ້ນລະ. ກ້ວຍມັນກໍຄືເປັນກ້ວຍຢູ່ຈັ່ງຊັ້ນລະ. ເຮົາຊິສ້າງກ້ວຍກໍບໍ່ໄດ້ເດ້ ນອກຈາກກ້ວຍມັນຊິສ້າງຂອງມັນເອງ. ແຕ່ນຳມາປູກນັ້ນໄດ້ຢູ່ ກໍຕ້ອງນຳກ້ວຍເດ້ມາປູກ ມັນຈັ່ງຊິເປັນກ້ວຍ. ຊັ້ນເດ້ ໃຫ້ແຍກອອກແນວນັ້ນ. ຄວາມເກີດ ຄວາມແກ່ ຄວາມເຈັບ ຄວາມຕາຍ ຢ່າໄປສ້າງພົບໃຫ້ເຂົາ. ສ້າງພົບວ່າການເກີດດີກວ່າການແກ່ ແກ່ກໍຍັງດີກວ່າການເຈັບຢູ່ ເຈັບກໍຍັງດີກວ່າການຕາຍ. ເຮົາພັດມາຈົບລົງແຕ່ແກ່ນຕາຍເທົ່ານັ້ນ. ທີ່ຈິງມັນຍັງບໍ່ທັນຈົບ. ຕາຍແລ້ວຕ້ອງເນົ່າ ຕ້ອງຜຸພັງ ຕ້ອງສະຫຼາຍໄປເຖິງທີ່ສຸດ. ເຂົາຊິທຳລາຍໂຕຂອງເຂົາເອງ. ແຕ່ນີ້ເຮົາຫາໄປຕັດຕອນເອົາມາເຮັດບຸນ ເອົາມາເຮັດອັນນີ້ ບໍ່ກ້າເບິ່ງຄວາມຈິງຕໍ່ໄປນະ. ບໍ່ກ້າເບິ່ງຄວາມຈິງຕໍ່ໄປ. ແມ້ແຕ່ມາໃສ່ໂລງກໍມີໄຟກະພິບ ມີໄຟປະດັບຢ່າງງາມພຸ້ນເດ້ ເພື່ອຫຼອກໃຈ ບໍ່ກ້າເຫັນຄວາມຈິງ. ມັນກໍເລີຍພາກັນມ່ວນຢູ່ໃນງານສົບເທົ່ານັ້ນ. ຄັນປ່ອຍໃຫ້ສົບມັນເປັນໄປທຳມະຊາດອີ່ຫຼີແລ້ວ ພະກໍບັນລຸທຳ ໄປຢືນເບິ່ງຊາກສົບຢູ່ໃນປ່າຊ້າຜີດິບ. ສະເນ່ ແຕ່ນີ້ເຮົາບໍ່ເປັນຈັ່ງຊັ້ນຕົວະ ຟ້າວຕັດຕອນໂລດ. ໂອ້ຍ ບໍ່ໄດ້ ບໍ່ໄດ້ ເຮັດໄດ້ບໍ່ໄດ້ເດ້ ມັນຊິເນົ່າ ມັນຊິນີ້ ຟ້າວສີດຢາສີດຫຍັງໄວ້ ໄປເຜົາຕັດຕອນ ໄປເຫັນແຕ່ຂີ້ຝຸ່ນ ບັດຍາມເຜົາແລ້ວພຸ້ນຕິລະ. ຂີ້ຝຸ່ນເຜົາແລ້ວກໍບໍ່ຢ້ານຕົວະ ພາກັນໄປແປງທາດ ແປງທາດເປັນຮູບຜູ້ຍິງຜູ້ຊາຍ ຫັນຫົວທາງທິດຕາເວັນຕົກ ຫັນຫົວທິດຕາເວັນອອກໄປ ເປັນການຫຼອກເຈົ້າຂອງ. ຄັນຊິເຮັດເບິ່ງແນວນັ້ນ ມັນກໍຜາງໜ່າຍ ເພິ່ນບອກວ່າເດ້. ຊິຜາງໜ່າຍອີ່ຫຍັງ? ສະພາບທຳ ສະພາວະທຳມັນກໍເປັນຢູ່ຈັ່ງຊັ້ນ. ເບິ່ງຕັ້ງແຕ່ອາຫານການກິນ ເຂົ້າຂາວໆກິນລົງໄປແລ້ວ ມື້ດຽວມັນອອກມາ ມັນກໍແປສະພາບແລ້ວ. ເທົ່ານັ້ນກໍພໍຊິຄິດໄດ້ຕົວະ. ສຳລັບຜູ້ທີ່ຢາກຮຽນທຳມະ ສະພາບທຳ ທຸກສິ່ງທຸກຢ່າງມັນຊິຢູ່ຄົງທີ່ໄດ້ເມື່ອໃດ? ອາຫານການກິນ ເຂົ້າໜຽວເຂົ້າຈ້າວດີໆ ຫູສະຫຼາມ ກ໋ວຍຕຽວຫຍັງລົງໄປ ບັດອອກມາມັນສະພາບເກົ່າບໍ່? ສຳລັບຜູ້ທີ່ຢາກສຶກສາທຳມະ ສະຕິປັນຍາ ຜູ້ທີ່ຢາກອອກຈາກຄວາມທຸກ ເຫັນເຫດແຫ່ງຄວາມທຸກທັງຫຼາຍມັນຢູ່ທີ່ຕັນຫານີ້ເອງ. ພະຍານາກຊິເກີດມາກໍຢູ່ທີ່ຕັນຫານີ້ເອງ. ຄິດວ່າພະຍານາກຊິມາຊ່ອຍ ຄິດວ່າຍັກຊິມາຊ່ອຍ ຄິດວ່າເທວະດາຊິມາຊ່ອຍ ກໍເລີຍສ້າງຂຶ້ນມາ. ພວກນັ້ນມີແຕ່ຊ່ອຍແຫ່ຊື່ໆນັ້ນດອກ ມີແຕ່ມາຊ່ອຍຊ້ຳເຕີມ. ຊັ້ນເດ້ ສ່ຳກັນກັບນັກມວຍຂຶ້ນໄປຊົກນັ້ນລະ ຜູ້ເບິ່ງມວຍນັ້ນ ເຂົາມີແຕ່ຊິຊ້ຳເຕີມເຮົາເດ້. ຄັນເຮົາຊົກດີ ເຂົາລົງໄດ້ເງິນນຳເຮົາ ເຂົາກໍວ່າເຮົາດີ. ຄັນເຮັດໃຫ້ເຂົາເສຍເງິນ ມັນບໍ່ຢາກຫຼຽວເບິ່ງໜ້າເພິ່ນຕົວະ. ລົງມາດີບໍ່ດີ ມັນຊິເອົາໄມ້ຄ້ອນຟາດຫົວ ມັນຊົກບໍ່ດີ ເຮັດໃຫ້ກູເສຍເງິນ ວ່າຊັ້ນຕົວະ. ຊັ້ນແລ້ວ ຜີປູຕາທີ່ເຮົາສ້າງຂຶ້ນມາ ຊິເຮັດຫຍັງໄດ້? ມີແຕ່ສິ້ນປີກໍເສຍໄກ່ ເສຍໄຂ່ໄກ່ ເສຍເຂົ້າເສຍນ້ຳ ເສຍຫຍັງໄປເສັ້ນສວງກັນ ມ່ວນກັນ. ສິ່ງທີ່ໄດ້ມາກໍຄືໄດ້ກິນເຫຼົ້າ ຟ້ອນແອຟ້ອນແອນ ເມົາໄປຫຼາຍໆ ກໍທຳທ່າວ່າຜີປູຕາເຂົ້າສູນເທົ່ານັ້ນເດ້. ໂລກຈິດໂລກປະສາດມັນກໍເລີຍເກີດຂຶ້ນ ເຮັດໃຫ້ຄົນລືມໂຕ ເຮັດໃຫ້ບໍ່ຮັບຜິດຊອບໃນການກະທຳຂອງເຈົ້າຂອງ. ການກະທຳໄປທຸກສິ່ງທຸກຢ່າງນີ້ເປັນລິດຂອງເຈົ້າປູ່ເຈົ້າຕາ ວ່າໄປທົ່ວທີບ. ທັງໆທີ່ເຈົ້າປູ່ເຈົ້າຕາຄັນເວົ້າໄດ້ບອກ ກູບໍ່ໄດ້ເຮັດມຶງ ມຶງເຮັດມຶງເອງ ແລ້ວຊິວ່າຜູ້ບໍ່ຈັກ ມຶງເປັນບ້າເອງ. ຊັ້ນເດ້ ດຽວນີ້ ແມ່ນຊິມາໂທດກູແມ້ ເພິ່ນຊິວ່າຊັ້ນແຫຼ້ວ ປູ່ຕາກໍໄດ້. ນີ້ຄືຄວາມຮູ້ສຶກນຶກຄິດ ມະຫັດສະຈັນທາງຈິດນີ້ມັນມີ. ຫຼວງວິຈິດວາທະການ ເປັນຄອບຄົວທີ່ບໍ່ມີລູກ ເຮັດຈັ່ງໃດກໍບໍ່ມີ ໄປຂໍນັ້ນຂໍນີ້ກໍບໍ່ໄດ້ ຢູ່ຕັ້ງ 7-8 ປີ ເພິ່ນກໍເລີຍໄປປຶກສາພໍ່ເພິ່ນ ເປັນຫຼວງຄືກັນ ຈັກຫຼວງຫຍັງນີ້ ພໍ່ຫຼວງວິຈິດວາທະການ. ພໍ່ເພິ່ນກໍເລີຍອອກອຸບາຍກະຕຸ້ນເດ້ລະ ມະຫັດສະຈັນທາງຈິດຄົນນັ້ນມັນມີຢູ່ ກະຕຸ້ນໃຫ້ເມຍເທີຕົກໃຈ ເສຍໃຈ ວ່າໄດ້ກະທຳຜິດ ມັນອາດຊິຊ່ອຍໄດ້ວ່າຊັ້ນ. ເພິ່ນກໍເລີຍບອກອຸບາຍແກ່ລູກເພິ່ນ ຫຼວງວິຈິດວາທະການ ວ່າໄປບອກເມຍ ວ່າໃຫ້ເມຍໄປນອນນຳຜູ້ອື່ນ ວາງແຜນ ເມຍໄປນອນນຳຜູ້ອື່ນ ໄປເວົ້າໃຫ້ເມຍຟັງ ເມຍຕົບໜ້າລາວພຸ້ນຕົວະ. ພີ່ເປັນຫຍັງຄືເຮັດແນວນີ້ ຄືເວົ້າແນວນີ້ ເປັນບ້າແລ້ວບໍ? ເອົາເມຍເຈົ້າຂອງໄປໃຫ້ຜູ້ອື່ນນອນນຳ ໃຫ້ຜູ້ອື່ນມານອນນຳເມຍເຈົ້າຂອງ ບໍ່ຮັກນ້ອງ ບໍ່ຮັກກໍດ່າໄປ ບໍ່ເປັນຫຍັງ ເພາະວ່າປູ່ບອກວ່າໃຫ້ເຮັດແນວນັ້ນ ແຕ່ບໍ່ມີຜູ້ໃດຮູ້ດອກ ວ່າຊັ້ນ. ເພິ່ນກໍເລີຍພາ ຕົກລົງກັນວ່າພາເມຍຂຶ້ນໄປລຳປາງພຸ້ນຕົວະ ໄປເຊົ່າໂຮງແຮມ ແລ້ວກໍຫາຜູ້ຊາຍທໍ່ກັນກັບເພິ່ນນັ້ນລະ ຮ່າງກາຍທໍ່ກັນກັບເພິ່ນນັ້ນລະ ເຂົ້າໄປນອນນຳເມຍ ບໍ່ໃຫ້ເປີດໄຟ ບໍ່ໃຫ້ຫອມແກ້ມກັນ. ເມຍກໍທັງໄຫ້ພ້ອມເສຍໃຈ ສິຕົນຜົວກໍສິຕົນ ຢາກໄດ້ລູກຫຼາຍ ຈົນຍອມໃຫ້ຜູ້ອື່ນມານອນນຳເມຍເຈົ້າຂອງ ທັງໄຫ້ຢູ່ຈັ່ງຊັ້ນ. ເມື່ອເສັດສັບແລ້ວ ບາດນີ້ກໍພາກັນກັບກຸງເທບ. ເດືອນດຽວເທົ່ານັ້ນ ເມຍຕັ້ງທ້ອງຂຶ້ນມາເລີຍ ດ້ວຍແຮງ ດ້ວຍມະຫັດສະຈັນທາງຈິດ ລູກກໍເລີຍຕິດຂຶ້ນມາ. ຫຼວງວິຈິດວັດທະການນັ້ນ ໄດ້ລູກນ້ອຍມາອາບນ້ຳ ມາຫຼິ້ນກັນ ມ່ວນຫຍອກລໍ້ກັບລູກ. ເມຍກໍເລີຍໝັ່ນໄສ້ ຄຳໝັ່ນໄສ້ຄືຄັນແຂ້ວນັ້ນນະ. ເຮີ້ຍ ລູກຜູ້ອື່ນນີ້ຄືຮັກຫຼາຍແທ້ ຊື່ນຊົມກັບລູກຜູ້ອື່ນ ເພິ່ນວ່າ ເມຍເພິ່ນເວົ້າໃສ່ຜົວ. ຜົວເພິ່ນກໍເລີຍບອກຄວາມຈິງ ຊິລູກຜູ້ອື່ນອີ່ຫຍັງ ກໍລູກຂ້ອຍນີ້ແຫຼະ ວ່າຊັ້ນ. ກໍຍັງມີກະຕິກາຫ້າມເປີດໄຟ. ເມື່ອຜູ້ຊາຍ ນຳຜູ້ຊາຍຜູ້ນັ້ນເຂົ້າໄປຫ້ອງ ກໍຂ້ອຍນີ້ແຫຼະປອມໂຕໄປ ຈັ່ງວ່າບໍ່ໃຫ້ເປີດໄຟ ຈັ່ງວ່າບໍ່ໃຫ້ກອດ ບໍ່ໃຫ້ຫອມ ບໍ່ໃຫ້ຫຍັງນີ້ ວ່າ ກໍລູກຂ້ອຍນີ້ ປູ່ເພິ່ນບອກໃຫ້ເຮັດແນວນີ້ ເຮັດໃຫ້ເຈົ້າຕົກໃຈ ແລ້ວມັນຊິມີລູກໄວຂຶ້ນ. ເມຍກໍຄິດຕິລະ ໂອ້ຍ ເຮັດຜິດຜົວ ເຮັດອັນນັ້ນ. ມັນເກີດມະຫັດສະຈັນທາງຈິດຈັ່ງໃດບຸນີ້ຂຶ້ນ ໂລດມີລູກບາດນີ້ ທຸກປີ ທຸກປີ ຈົນໄດ້ເຈັດຄົນພຸ້ນຕົວະ. ນັ້ນມະຫັດສະຈັນທາງຈິດ. ທີ່ຈິງແລ້ວທີ່ເຮົາສຳເລັດ ມີຄວາມສຳເລັດ ໜັງໜຽວໜັງຫຍັງນີ້ ຄາຖາໄສຍະສາດນີ້ ເຂົາສອນຈິດວິທະຍາ ມັນເປັນມະຫັດສະຈັນທາງຈິດ ອັດສະຈັນທາງດ້ານຈິດໃຈ ມັນສາມາດຊິດົນບັນດານໄດ້ດ້ວຍຕົວຂອງເຂົາເອງນັ້ນ. ສ່ຳກອຍນີ້ ມັນຄັນຢູ່ໃນໂຕມັນເອງ ມີລິດຢູ່ໃນໂຕມັນເອງ ບໍ່ແມ່ນໄປຫາຢືມຄວາມຄັນ ຄວາມມີລິດ ຫຼືວ່າຢືມຄວາມເຜັດຈາກບ່ອນອື່ນມາໃສ່ບັກພິກເດ້ ມັນຊິເຜັດຢູ່ໃນໂຕຂອງມັນເອງ. ວິທີຝຶກຈິດໃຈ ຄັນຜູ້ໃດມີຈິດໃຈໝັ້ນຄົງ ມີຈິດໃຈສະຫງົບ ມີຈິດໃຈເຂັ້ມແຂງດີແລ້ວ ສາມາດຊິດົນບັນດານໃຫ້ຜູ້ອື່ນ ແລະ ສິ່ງອື່ນນະເປັນຈັ່ງຊັ້ນຈັ່ງຊີ້ໄດ້. ມະຫັດສະຈັນທາງຈິດນີ້ ສຶກສາໃຫ້ມັນດີໆເດີ. ຢ່າສູ່ຄິດວ່າຜີມາຊ່ອຍເດ້ ໃຈເຮົານັ້ນລະຊ່ອຍເຮົາເອງ. ນີ້ ໃຫ້ມີສະຕິປັນຍາແນວນີ້. ພະພຸດທະເຈົ້າຊົງເປັນພະອັດສະລິຍະປານນັ້ນ ກໍບໍ່ມີຜູ້ໃດຊິໄປຊ່ອຍພະອົງເດ້. ມີແຕ່ສະຕິປັນຍາຂອງພະອົງຊ່ອຍພະອົງຈົນສຳເລັດເປັນພະອະລະຫັນ. ບໍ່ມີຜູ້ໃດຊິມາຊ່ອຍ. ແມ້ແຕ່ພົມ ວັດສະດີພົມນີ້ ຍັງມາຕົວະຫັ້ນຕົວະນີ້. ຈະສະເດັດອອກບັນພະຊາເທາະ 7 ມື້ກໍຊິໄດ້ເປັນມະຫາຈັກກະພັດແລ້ວ ຫຼົບເຂົ້າໄປຄອງເມືອງເທາະ ບາງທີລະ ຂະໜາດພົມນັ້ນມັນຍັງມາຕົວະ. ຫາຄວາມສຸກໃຫ້ມັນສະບາຍເປັນຫຍັງ? ຊິໄປທໍລະມານເຮັດຫຍັງ? ເຫັນບໍ່? ມັນຕົວະ. ນີ້ຄືກັນ ພາກັນຊິປະພຶດປະຕິບັດເຄັ່ງ ບໍ່ແມ່ນເຄັ່ງຄຽດເດ້ ເຄັ່ງຄລັດຕາມພະວິໄນ. ຄົນທັງຫຼາຍ ຫຼືວ່າພະດ້ວຍກັນນີ້ກໍມາເວົ້າ ໂອ້ຍ ຢ່າສູ່ໄປເຮັດເທາະ ມັນເບິດສະໄໝພະອະລະຫັນແລ້ວລະດຽວນີ້ ເພາະວ່າ ມັນຊິເບິດຈັ່ງໃດ? ຄວາມສະອາດມັນຊິເບິດໄປຈາກໂລກນີ້ຈັ່ງໃດ? ທຸກຄົນກໍຍ່ອມຕ້ອງການຄວາມສະອາດ, ແຕ່ວ່າເຮົາຊິເຮັດໃຫ້ຜ້າເຮົາສະອາດໄດ້ດ້ວຍວິທີໃດ? ດຽວນີ້ເຫັນບໍ່ ມັນເບິດສະໄໝແລ້ວລະ ຊິໄປລ້າງຖ້ວຍລ້າງຈານ ໄປຊື້ເຂົາມີແຕ່ໃສ່ໂຟມໃຫ້ໂລດນີ້ແຫຼະ ກິນເບິດແລ້ວກໍຖິ້ມໂລດ ບໍ່ຕ້ອງລ້າງດອກ ມັນເບິດສະໄໝລ້າງແລ້ວລະ. ນັ້ນຄືຄົນຂີ້ຄ້ານເວົ້າ ມັນກໍເປັນບັນຫາຢູ່ຈັ່ງຊັ້ນລະ ເຫັນບໍ່? ໂຟມ ຖົງພລາສຕິກຍັງຖິ້ມເຕັມຢູ່ຖະໜົນຫົນທາງ ຂ້າງຖະໜົນນະ. ເບິດສະໄໝດ້ວຍການທີ່ໃຈເຮົາມັກງ່າຍ ດູເບົາ ເອີ້ນວ່າດູເບົາ ເບິ່ງອີ່ຫຍັງບໍ່ໄດ້ໃຊ້ສະຕິປັນຍາເບິ່ງ ກໍເລີຍໄປດູຖູກວ່າດຽວນີ້ພະປະຕິບັດດີບໍ່ມີ. ມີ ພະປະຕິບັດດີ. ຄັນປະຕິບັດດີຍາມໃດກໍໄດ້ດີຍາມນັ້ນລະ ພະຜູ້ນັ້ນ ພະອົງນັ້ນ ຮູບນັ້ນ ສະເພາະບຸກຄົນໄປ. ຊັ້ນເດ້ ບໍ່ແມ່ນວ່າພະພຸດທະເຈົ້າປະຕິບັດດີແລ້ວ ໃຫ້ເທວະທັດດີນຳ ບໍ່ດີ. ດີສະເພາະຕົນ. ພໍ່ແມ່ພີ່ນ້ອງ ນີ້ຄືການທີ່ເຮົາມາເວົ້າກັນເລື່ອງສະຕິປັນຍາ ພິຈາລະນາຫາເຫດຫາຜົນແນວນັ້ນ. ຜູ້ທີ່ໄປເຊື່ອຜີ ປູ່ຕາເຊື່ອຜີພໍ່ຜີແມ່ມາກິນເຂົ້າກິນນ້ຳນຳເຮົາ ບາງຄົນນະຊັກລົງ ເພາະວ່າຜີພໍ່ຜີແມ່ເຂົ້າ ເພາະວ່າພໍ່ແມ່ອີ່ຫຍັງຊິມາທໍລະມານລູກ ຊິມາເຮັດໃຫ້ລູກລົ້ມລູກຕາຍ. ມັນເປັນໄປບໍ່ໄດ້ ຄືຄວາມເຂົ້າໃຈຜິດ ຄິດເອົາເອງ. ຄັນມອງແນວນີ້ ມັນກໍຖອດຖອນຕັນຫາໄດ້ ຄືຄວາມຢາກ ຢາກບໍ່ມີທີ່ສິ້ນສຸດ. ຄົນທີ່ຫານັ້ນອັນນີ້ມາເພິ່ງເລື້ອຍໆ ຄືຄົນບໍ່ໝັ້ນໃຈໃນໂຕເອງ. ຄົນທີ່ໝັ້ນໃຈໃນໂຕເອງ ເຮັດຄືພະພຸດທະເຈົ້າ ບໍ່ລຸກໜີໄປໃສ ບໍ່ໄດ້ອ້ອນວອນໃສ ເຮັດຈິດໃຈໜັກແໜ້ນເທົ່າກັນກັບແຜ່ນດິນ. ນັ້ນ ຄົນເຊື່ອໝັ້ນເຈົ້າຂອງ ຕາຍກໍຕາຍຍ້ອນສີນຂອງເຈົ້າຂອງ ຕາຍຍ້ອນສະມາທິ ຕາຍຍ້ອນປັນຍາ. ໃຫ້ເຊື່ອໝັ້ນແນວນີ້ລົງໄປ ກໍເກີດມະຫັດສະຈັນທາງຈິດ ເອີ້ນວ່າມະຫັດສະຈັນທາງຈິດ ມະຫາບວກອັດສະຈັນ. ອັດສະຈັນກໍເປັນຕາງຶດ ຈິດຂອງເຮົານີ້ມັນເປັນຕາງຶດ ຄົນມັນຢ້ານຈິດໃຈກັນ. ດັ່ງເຂົາເວົ້ານິທານປຽບທຽບເລື່ອງຈິດນີ້ ຜູ້ຊາຍສອງຄົນມັນຜິດໃຈກັນ ມັນຊິຕີກັນ. ຜູ້ໜຶ່ງນັ້ນມີມົນ ມີມົນຫີນໜັກໝື່ນ ຊັດຕົ້ນໄມ້ກໍຕາຍພຸ້ນເດ້ຕົ້ນໄມ້. ຊັດຕົ້ນໝາກມ່ວງ ເປືອກໝາກມ່ວງແຕກໂຄບອກ. ໝໍນີ້ບໍ່ມີມົນອີ່ຫຍັງ ລູບໄປກໍໃສ່ເບິດແຮງຄືກັນ ເລືອດໄຫຼອອກນຳມືຊັ້ນແຫຼ້ວ ບາດນີ້ ຫົວມືແຕກ ບໍ່ມີມົນຄົງ ບໍ່ມີຫີນໜັກໝື່ນອີ່ຫຍັງ ແຕ່ກ້າຊັດ. ບັກມີມົນນັ້ນຢ້ານຄົນບໍ່ມີມົນນີ້ເດ້ ຢ້ານໃຈມັນ. ໂອ້ຍ ບັກອັນນີ້ ກູມີມົນ ມີເຄື່ອງປ້ອງກັນເດ້ ກູຈຶ່ງກ້າ. ອັນນັ້ນມັນບໍ່ມີເຄື່ອງປ້ອງກັນຫຍັງເລີຍ ມັນກ້າ. ໂອ້ຍ ໃຈມັນເກັ່ງກວ່າກູ. ເລີຍມາກາບໝໍນີ້ຕົວະ ໂອ້ຍ ເຮົາຍອມໃຈໂຕແລ້ວລະ ວ່າຊັ້ນ. ເຮົາມີເຄື່ອງປ້ອງກັນໂຕເດ້ ເຮົາຈຶ່ງກ້າຊັດ. ໂຕບໍ່ມີ ໂຕກ້າຊັດ ແຮງສ່ຳກັນກັບເຮົາ ຈົນເລືອດໄຫຼ ຈົນມືຊິຫັກ ໂຕກ້າເຮັດໄດ້. ຄັນໂຕມີຄືຈັ່ງເຮົານີ້ ເຮົາຊິບໍ່ຕາຍບໍ ວ່າຊັ້ນ. ເບິ່ງຕິລະ ມະຫັດສະຈັນທາງຈິດ. ທຸກສິ່ງທຸກຢ່າງມັນຂຶ້ນຢູ່ທີ່ຈິດ ສຳເລັດແລ້ວດ້ວຍຈິດ ຈິດໃຈເປັນໃຫຍ່. ກິເລດຕັນຫາມວນນີ້ມັນຢູ່ ຖ້າມັນຄອບຄອງຈິດເຮົາແລ້ວ ມັນມີອຳນາດເໜືອຈິດເຮົາ. ແຕ່ຄັນເຮົາມີຈິດໃຈເຂັ້ມແຂງ ກິເລດຕັນຫາມວນນີ້ຊິເປັນຄົນຮັບໃຊ້ເຮົາ. ເຮົາໃຊ້ໄປທາງໃດກໍໄດ້ ໃຊ້ໃຫ້ມັນໜີກໍໄດ້. ມຶງຢ່າໂຜ່ຂຶ້ນມາເດ້ ວ່າຊັ້ນ ມັນກໍບໍ່ໂຜ່ເດ້. ຄວາມໂກດ ມຶງຢ່າມາໃກ້ກູເດ້ ກູຮູ້ຈັກມຶງແລ້ວ. ນີ້ແນ່ນາຍຊ່າງຜູ້ປູກເຮືອນ ເຮົາຮູ້ຈັກເຈົ້າເສຍແລ້ວ ເຈົ້າຈະທຳເຮືອນໃຫ້ເຮົາໄມ່ໄດ້ອີກຕໍ່ໄປ. ໂຄງເຮືອນເຮົາກໍຮື້ເສຍແລ້ວ ຍອດເຮືອນເຮົາກໍຫັກແລ້ວ. ເຮົາເຖິງແລ້ວເຖິງສະພາບຈິດທີ່ໄມ່ມີອະໄລປຸງແຕ່ງ. ເຮົາໄມ່ມີອະໄລປຸງແຕ່ງ ຄືບໍ່ມີຄວາມປາດຖະໜານະ. ມັນເຖິງແລ້ວເຊິ່ງສະພາບອະໄລທີ່ປຸງແຕ່ງໄມ່ໄດ້ ຄືເຖິງຄວາມວ່າງ. ຄວາມວ່າງນັ້ນ ຄືມັນເຕັມໄປດ້ວຍຄຸນນະທຳ, ມັນວ່າງດ້ວຍກິເລດ. ຢ່າຊິບອກ ໂອ້ຍ ນິບພານວ່າງ ບໍ່ມີອີ່ຫຍັງທີ່ມີ ມີຄຸນນະທຳ ແຕ່ບໍ່ມີກິເລດ. ສິ່ງອັນໃດທີ່ທຳໃຫ້ເກີດທຸກ ສິ່ງນັ້ນໄມ່ມີໃນນິບພານ. ສິ່ງອັນໃດທີ່ທຳໃຫ້ເກີດຄວາມຂັດແຍ້ງຂຶ້ນ ສິ່ງເຫຼົ່ານັ້ນໄມ່ມີໃນນິບພານ. ຢ່າງເກີດແກ່ເຈັບຕາຍ ສະພາບເຫຼົ່ານີ້ ເຮົາເຫັນກັນງ່າຍໆ ຊິບໍ່ມີຢູ່ໃນນິບພານ. ຊິບໍ່ເຫັນວ່າ ໂອ້ ເຮົາເກີດ ເຮົາແກ່ ເຮົາເຈັບ ເຮົາຕາຍ ຊິບໍ່ມີຢູ່ໃນຄວາມຮູ້ສຶກນຶກຄິດເລີຍ. ເອົາ ເຮັດໄດ້ເຮັດເອົາຕິລະບາດນີ້. ອັນນີ້ເຮົາເປັນທຸກຕົວລະ ໂອ້ຍ ເຮົາໂລດເຖົ້າລະ ປີນີ້ບໍ່ມີແຮງເວີຍ ຍ່າງກໍຊິບໍ່ໄຫວແລ້ວ. ນັ້ນ ສິ່ງເຫຼົ່ານີ້ຄັນມີຢູ່ ນິບພານເກີດຂຶ້ນບໍ່ໄດ້ ເພາະວ່ານິບພານນີ້ມັນປາສະຈາກສິ່ງເຫຼົ່ານີ້ ບໍ່ໄດ້ໄປສ້າງພົບ ສ້າງທີ່ຢູ່ ສ້າງຄວາມປາດຖະໜາໃຫ້ການເກີດ ການແກ່ ການເຈັບ ການຕາຍ. ຊັ້ນເດ້ ພໍ່ແມ່ພີ່ນ້ອງ ເລື່ອງທັງເບິດທັງມວນນີ້ມັນຂຶ້ນຢູ່ກັບຈິດຂອງເຮົາ. ຄັນຈິດເຮົາເຂັ້ມແຂງແລ້ວ ໜາມທັງຫຼາຍ ຄວາມສຽດແທງທັງຫຼາຍນັ້ນຊິບໍ່ມີປະໂຫຍດເລີຍ ຊິບໍ່ເອື້ອອຳນວຍຜົນປະໂຫຍດ ຊິບໍ່ທຳໂທດໃຫ້ແກ່ເຮົາ. ຊິເຫັນໄດ້ຕອນທີ່ພະພຸດທະເຈົ້າສະເຫວີຍພະກະຍາຫານຄັ້ງສຸດທ້າຍຈາກນາຍຈຸນທະ. ໃນຂະນະທີ່ສະເຫວີຍພະກະຍາຫານຢູ່ນັ້ນ ฉัນອາຫານຢູ່ນັ້ນ ມັນມີເລືອດໄຫຼອອກທາງປາກ. ພາມທັງຫຼາຍເຫັນກໍໄປທ້ວງ ໂອ້ຍ ພະພຸດທະເຈົ້າເປັນໂລກ ພະພຸດທະເຈົ້າເປັນໂລກ ເບິ່ງຕິລະ ເລືອດໄຫຼອອກທາງປາກເພິ່ນລະ ເອະອະໂວຍວາຍ. ພຸດທະເຈົ້າຮູ້ ເພາະວ່າມີເລືອດຢົດລົງໄປໃນເຂົ້າ ໃນບາດຫັ້ນນະ ກໍເລີຍສັ່ງໃຫ້ພະເນນ ຢ່າສູ່ກິນເຂົ້າກົ້ນບາດ ຢ່າສູ່ເອົາເຂົ້ານີ້ໄປໃຫ້ໃຜກິນເດີ ເພາະວ່າລາວฉัນບໍ່ເບິດນະ ມັນມີເລືອດໄຫຼອອກມາກ່ອນ ເພິ່ນກໍເລີຍຢຸດ ເອົາໄປຝັງ. ພະອົງຊົງຮູ້ວ່າໃນເລືອດນັ້ນມັນມີເຊື້ອໂລກທີ່ຕ້ອງຕິດຕໍ່ກັນ ພະອົງກໍເລີຍຫ້າມບໍ່ໃຫ້ເອົາໄປກິນກັນ. ມັນເປັນໂລກຕິດຕໍ່ ເຊື້ອໂລກນີ້ມັນບໍ່ໄດ້ຖືວ່າຜູ້ດີຜູ້ຮ້າຍເດ້ ມັນເປັນສະພາວະທຳ ຄວາມສຽດແທງ. ພະພຸດທະເຈົ້າກໍລ້າງໄມ້ລ້າງມື ລ້າງປາກລ້າງຫຍັງດີແລ້ວ ກໍມາເວົ້າໃຫ້ພາມທີ່ມາກ່າວໂຕ້ວ່າພະພຸດທະເຈົ້າເປັນໂລກ. ພາມ ເຮົາຕະຖາຄົດໄມ່ມີໂລກ. ຫ້ວຍ ບໍ່ມີຈັ່ງໃດ ເລືອດໄຫຼອອກປານນັ້ນ ໂອ້ຍ ໄປຫາໝໍ ກໍຊິວ່າຈັ່ງຊັ້ນນະ. ເຮົາໄມ່ມີໂລກ ຖ້າຜູ້ໃດມີໂລກຢູ່ ຜູ້ນັ້ນຈະໄມ່ເປັນພະອະລະຫັນ ຜູ້ນັ້ນຈະເປັນພຸດທະເຈົ້າໄມ່ໄດ້. ຄຳວ່າໂລກນີ້ແປວ່າການສຽດແທງ ພາມ. ໂລຄະ ສະພາບອັນໃດທີ່ສຽດແທງຈິດໃຈໄດ້ຢູ່ ສະພາບອັນນັ້ນຊື່ວ່າໂລກ. ຢ່າງເຂົາດ່າມາ ມັນສຽດແທງຫົວໃຈເຮົາຢູ່ຈັ່ງຊັ້ນ ສະແດງວ່າເຮົາເປັນໂລກ. ຄັນເຂົາດ່າມາ ມັນບໍ່ສະເໝັນທາງດ້ານຈິດໃຈເຮົາເລີຍ ໂກດນິດໜຶ່ງກໍບໍ່ມີ ໜ້າແດງຂຶ້ນກໍບໍ່ມີ ຮ້ອນ ເກີດພະຍາບາດ ຄືເກີດການລວບລວມພະລັງນັ້ນກໍບໍ່ມີ. ຜູ້ນັ້ນຊື່ວ່າໄມ່ມີໂລກ ເພາະວ່າໂລຄະ ໂລຄະນີ້ແປວ່າສຽດແທງ ທິ່ມແທງ. ສຸກທຸກ ສັນລະເສີນນິນທາ ລາບເສື່ອມລາບ ຍົດເສື່ອມຍົດ ສິ່ງເຫຼົ່ານີ້ຄັນບໍ່ສຽດແທງຈິດໃຈຂອງຜູ້ໃດໄດ້ແລ້ວ ຜູ້ນັ້ນເອີ້ນວ່ານິບພານ ບໍ່ມີໂລກ. ຖ້າມີໂລກ ຖ້າຍັງຖືກສຽດແທງ ທິ່ມແທງໄດ້ຢູ່ ຈະຊື່ວ່າເປັນພະສະມະນະ ເປັນພະສະຍຳພູ ເປັນພະອະລະຫັນໄດ້ຢ່າງໃດ? ພຸ້ນເດ້ດຽວນີ້ ເອົ້າ ທີ່ມັນເລືອດອອກ ອັນນັ້ນມັນເປັນສະພາວະຂອງຮ່າງກາຍ. ຖ້າເຮົາຕະຖາຄົດມີຂັນຫ້າຢູ່ ຈະໄດ້ຊື່ວ່າເປັນພະພຸດທະເຈົ້າຫຼື? ພະພຸດທະເຈົ້າໄມ່ມີຂັນຫ້າ ໄມ່ມີອາຍະຕະນະທີ່ຈະໄປຕ້ອງໄປຕິດຕໍ່. ພະພຸດທະເຈົ້າເກີດຂຶ້ນຈາກຄວາມວ່າງ ວ່າງຈາກຄວາມຮູ້ສຶກນຶກຄິດ ວ່າງຈາກຄວາມຍິນດີ ແລະ ວ່າງຈາກຄວາມຍິນຮ້າຍ. ຜູ້ໃດພາມຈັ່ງເຂົ້າໃຈດຽວນີ້ ເຂົ້າໃຈຊື່ດອກ ເຮັດບໍ່ໄດ້. ເພາະວ່າປັນຍາໃນທາງພຸດທະສາສະໜານີ້ມີຢູ່ສາມຂັ້ນຕອນ. ປັນຍາອັນແລກເຮັດໃຫ້ຮູ້, ປັນຍາອັນທີສອງເຮັດໃຫ້ເຂົ້າໃຈ, ປັນຍາອັນທີສາມເຮັດໃຫ້ຕັດສິນໃຈໃນການທີ່ຕ້ອງເລີກ. ດຽວນີ້ປັນຍາອັນທີສາມບໍ່ຄ່ອຍມີກັນ, ມີແຕ່ປັນຍາຮູ້, ຮູ້ຫຼາຍໆ ເອົາໄປທະເລາະກັນ, ອວດກັນ, ອວດດີກັນ ວ່າຂ້ອຍເປັນຜູ້ຮູ້, ຂ້ອຍເປັນຜູ້ຖືກ, ເຈົ້າເປັນຜູ້ຜິດ, ຂ້ອຍສຶກສາມາຫຼາຍ, ຂ້ອຍມີອາຈານດີກວ່າເຈົ້າ, ຂ້ອຍຄົບຫຼາຍອາຈານ, ຂ້ອຍເຂົ້າໃຈທຳມະ ແຕ່ເລີກຈາກສະພາວະທຳບໍ່ໄດ້. ຂ້ອຍເຂົ້າໃຈວ່າການເກີດ, ການແກ່, ການເຈັບ, ການຕາຍ ມັນເປັນເລື່ອງຂອງທຳມະດາ. ແຕ່ຂ້ອຍກໍຖິ້ມບໍ່ໄດ້. ຄັນມີການເກີດ, ການແກ່, ການເຈັບ, ການຕາຍ, ຂ້ອຍກໍເຈັບປວດນຳເຂົາ. ຄວາມເກີດແກ່ເຈັບຕາຍຍັງສຽດແທງຫົວໃຈຂ້ອຍໄດ້ຢູ່, ກໍຊື່ວ່າບໍ່ມີການຕັດສິນໃຈ. ພະພຸດທະເຈົ້າເພິ່ນຈັ່ງບອກວ່າຄົນເປັນໂສດາບັນໃນໂລກນີ້ມີເຍອະແຍະ, ຄືຮູ້ແລ້ວກໍເຂົ້າໃຈ. ອັນໂສດາປັດຕິມັກສ່ຳເດ້, ບໍ່ແມ່ນໂສດາປັດຕິຜົນເດ້. ຮູ້ແລ້ວເຂົ້າໃຈຊື່ ແຕ່ລະບໍ່ໄດ້, ເຮັດບໍ່ທັນໄດ້, ບໍ່ໃຫ້ເຈືອຈາງ. ສ່ຳກັນກັບຮູ້ວ່າເກືອມັນເຄັມ, ບໍ່ເຄີຍໄດ້ຊິມຈັກເທື່ອ. ເຂົາວ່າມັນເຄັມຊື່ໆ ກໍເຄັມນຳເຂົາຊື່ໆນະ. ເທົ່ານັ້ນເດ້ ການປະພຶດການປະຕິບັດ. ນີ້ຫຼວງຕາຄູບາເຖົ້າເວົ້າໃນສະຕິປັນຍາ ໃຫ້ພິຈາລະນາເອົາເອງ. ຄັນຜູ້ໃດມີສະຕິປັນຍາພ້ອມທີ່ຈະຕັດຂາດໄດ້ນະ ເອີ້ນວ່າປັນຍາຂັ້ນສຸດທ້າຍ ຄືການຕລັດສະຮູ້. ປັນຍາທີ່ກ້າຕັດສິນໃຈຕົວເອງ, ບໍ່ວ່າຫຍັງລະ, ບໍ່ວ່າເລື່ອງເລັກໆນ້ອຍໆ, ບໍ່ວ່າເລື່ອງອີ່ຫຍັງທັງສິ້ນ, ອັນໃດທີ່ເຮົາຊິໄປເຮັດຕາມແລ້ວມັນເກີດໂທດເກີດຫຍັງ, ເພິ່ນບໍ່ເຮັດບໍ່ເອົາ. ນັ້ນລະຄືການຕັດສິນໃຈ. ສຳລັບປັນຍາເພື່ອຄວາມຮູ້ບໍ່ຍາກດອກ, ມີຕຳລັບຕຳລາ ເຂົາຂີດເຂົາຂຽນວາງແຜນຜັງໄວ້, ເອົາມາອ່ານ ອ່ານ ອ່ານ ມັນກໍຮູ້, ຮູ້ກໍເຂົ້າໃຈວ່າ ໂອ້ ມັນເປັນຈັ່ງຊັ້ນເດ້, ຫັງບໍ່ລະນັ້ນນະ. ບາງເທື່ອຮູ້ແລ້ວໄປເຮັດຕາມຊ້ຳ. ຢ່າງນາຍແພດມັນສຶກສາອະໄວຍະວະຂອງຄົນ, ມັນຮູ້ຈັກວ່າເສັ້ນປະສາດນັ້ນເປັນຈັ່ງຊັ້ນ, ເສັ້ນປະສາດນີ້ມີຄວາມຄິດຄວາມກຳໜັດ ມັນເກີດຂຶ້ນວາງຈຸດນັ້ນຈຸດນີ້. ແຕ່ມັນກໍບໍ່ລະ, ຜ່າຄົນປ່ວຍຢູ່ມື້ລະ 10 ຄົນ 20 ຄົນ ຫຼືວ່າຜ່າສົບຜ່ານັ້ນຢູ່ວ່າຊັ້ນ, ກໍເລີຍເປັນຂອງມ່ວນ. ບາງເທື່ອກໍໄປຮຽນແລ້ວກໍເອົາວິຊາຜ່ານັ້ນໄປຂ້າລູກຂ້າເມຍເຈົ້າຂອງ, ກໍຊິອຶດຫຍັງໃນຂ່າວ, ຫັ່ນສົບເມຍ ຫັ່ນສົບຜູ້ສາວ ໃນການຮຽນແພດນັ້ນ ມັນເຂົ້າໃຈຊື່ໆ, ເຂົ້າໃຈວິທີການຜ່າຊື່ໆ ແຕ່ບໍ່ມີການຕັດສິນໃຈອອກຈາກການຜ່າ. ມັນກໍເລີຍເປັນເຄື່ອງມື ເປັນໂຈລະກຳ ເປັນເຄື່ອງມືຂ້າຄົນໄປ ກໍຊິອຶດຫຍັງ. ການຊິເບື່ອໜ່າຍການທີ່ນີ້ ບໍ່ຕ້ອງໄປຜ່າປານນັ້ນ, ໃຊ້ສະຕິປັນຍາຜ່າເຈົ້າຂອງເອງນີ້. ມັນຢູ່ໃສ ຢູ່ໃສ ກິເລດມັນຢູ່ຫວ່າງໃດ ກະດູກມັນຢູ່ຫວ່າງໃດ ມັນກໍຊິອອກໄປໄດ້. ເອົາ ມື້ນີ້ເວົ້າມາເວລາເບິດ ເບິດເວລາ, ຕໍ່ໄປກໍ ຊົ່ວໂມງຕໍ່ໄປກໍຟັງອາຈານປະດິດ ວິສຸດທາສັດໂທ ເຈົ້າອາວາດວັດປ່າຜາເຜິ້ງພູຫຼວງ ເພິ່ນຊິບັນຍາຍຕາມ ເພາະວ່າມື້ນີ້ເປັນມື້ວັນເສົາ. ສຳລັບຫຼວງຕາຄູບາເຖົ້າກໍຂໍອຳນວຍອວຍພອນໃຫ້ຍາດໂຍມ ພໍ່ແມ່ພີ່ນ້ອງມີພະລະປັນຍາ ມີກຳລັງປັນຍາຢ່າງສົມບູນ ສາມາດຊິຕັດສິນໃຈໃນການຊິລະກິເລດໄດ້ສູ່ຜູ້ສູ່ຄົນເດີ. ມື້ນີ້ຂໍຈະເລີນພອນ.